ကျောက်ဖြူ မော်တဲတောင်အနားက စစ်ကောင်စီ အထိုင်ကာကင်းစခန်းကို AA က ထိုးစစ်ဆင်တိုက်ခိုက်နေပါရေ။ ပြီးခဲ့ရေ မေလ 1 ရက်နေ့ မိုးထားပိုင်းကနေစပနာ အာရက္ခတပ်တော် AA က ထိုးစစ်ဆင်တိုက်ခိုက်နေစို့လို့ မြေပြင်စစ်ရေးသတင်းအရင်းမြစ်တစ်ယောက်က ပြောပါရေ။ သူ၏အသံကိုတော့ကေ လုံခြုံရေးအရ နရင်းဇရာက အသံအစားထိုးဖတ်ပြပေးထားပါရေ။ မင်းတဲတောင်မှာ ကာကင်းစခန်းထိုင်ချထားစို့တိ ဟိ။ ယင်းအနီးနားက အစိုးရနည်းပညာသင်တန်းကျောင်းမှာလည်း စစ်ကောင်စီက အထိုင်စခန်းချထားစို့တိ ဟိ။ အပစ်ခတ်ရပ်စဲထားရေကာလတိမှာ စစ်ကောင်စီက အင်အားဖြည့်ရေ ယပြီးကေ စစ်ကြောင်းထိုးစို့တိ ဟိ။ အခုဆိုကေ အင်အားရာနဲ့ချီပြီးကေ ဟိလခရာ။ ယင်းချောင်းကို AA က ထိုးစစ်ဆင်စွာဖြစ်ကေ။ မော်တဲတောင်ကျေးရွာမှာ ကျေးရွာသားတချို့စွာ စစ်ဘေးရှောင်ထားခဲ့ပြီးကေ တချို့ကတော့ကေ ရွာမှာကျန်ရှိနေသေးရေလို့ ကျောက်ဖြူဒေသခံအမျိုးသမီးတစ်ယောက်က ပြောပါရေ။ ရွာသားတိက အရင်ကပေါ့ ပြေးလာရေလူတိလည်း ပြေးလာပါပြီ။ မပြေးရသေးရေလူတိလည်း ရှိနေသေးရေ။ တိုက်ပွဲကတော့ခါ စစ်ကောင်စီဘက်ကလည်း ဒရုန်းတိနဲ့ ပစ်စွာတိရှိရေ။ အထိအခိုက်တော့ မသိရသေးပါ။ ပြီးခဲ့ရေ ဧပြီလ 27 ရက်နေ့ကလည်း ကျောက်ဖြူမြို့နယ် မလာကျွန်း ပရန်ဟေဖက်ကို အင်အားအများအပြားနဲ့ စစ်ကြောင်းထိုးတက်လာရေ စစ်ကြောင်းနှစ်ကြောင်းနဲ့ အာရက္ခတပ်တော် AA ရို့စွာ အမှတ် 32 ရဲတပ်ရင်းဝန်းကျင်က ကျေးရွာအနီးနားတိမှာ ထိတွေ့တိုက်ပွဲဖြစ်ပွားခဲ့ပါသေးရေ။ ယင်းအပြင် ဧပြီလ 28 ရက်နေ့ကလည်း ကျောက်ဖြူမြို့နယ် လိပ်ခမော်ကျေးရွာအနီးနားမှာ ဖြစ်ပွားခဲ့ရေ စစ်ကောင်စီစစ်ကြောင်းနဲ့ AA ရို့၏ တိုက်ပွဲအတွင်းမှာ စစ်သားအလောင်း 10 လောင်းလောက်နဲ့ လက်နက်ခဲယမ်းတိကို AA က သိမ်းဆည်းရမိခဲ့ရေလို့ စစ်ရေးသတင်းအရင်းမြစ်တိက ပြောဆိုခဲ့ပါရေ။ စစ်ကောင်စီ၏ နောက်ဆုံးလက်ကျန်မြို့တိဖြစ်တဲ့ စစ်တွေ၊ ကျောက်ဖြူနဲ့ မာန်အောင် သုံးမြို့အထဲက ကျောက်ဖြူမြို့နယ်မှာ ဧပြီလလောက်ကပင် တိုက်ပွဲတိ ပြင်းထန်လာနေရေလို့ ဒေသခံတိက ပြောခဲ့ပါရေ။ အကျွင့် တင်ဆက်နေပါ။